ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܠܡܐ ܕܡܪܢ ܘܫܦܩܬ ܗܘܐ ܥܡܘܟܘܢ ܐܚܘܢܘ̈ܬܢ ܡܘܚܒ̈ܐ ܟܕ ܝܬܘܢ. ܐܬܝܐ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܚܕܒܫܒܐ ܬܠܬܐ ܕܨܘܡܐ ܕܡܪܝ ܐܠܝܐ ܬܫܒܝܬܝܐ ܢܒܝܐ ܕܡܪܝܐ. ܡܪܡܝܬܐ ܕܪܙܐ ܐܝܟ ܕܐܡܪܢ ܝܠܗ ܡܪܚ ܡܪܝ ܡܠܟܐ ܝܠܗ. ܘܚܪܬܐ ܐܝܬܠܢ ܥܘܢܝܬܐ ܕܩܢܟܐ ܡܢܕܪܫ ܒܩܠܐ ܕܠܐܟܘ ܩܪܝܢܢ. ܘܐܗܐ ܩܠܐ ܕܬܠܬܐ ܩܠܢ ܒܙܡܪܚ ܗܘ ܩܕܡܝܐ ܡܢܗ. ܘܕܒܥܝܐ ܕܐܟܝ ܦܝܫܝ ܙܡܝܪ̈ܐ ܩܠܢ ܐܚܪܢܐ ܚܙܢ ܐܢ ܫܒܘܥܐ ܕܩܕܡ ܕܝܗ ܕܥܒܝܕܐ ܠܢ. ܪܙܐ ܠܒ ܙܘܦܐ ܘܕܟܐ ܛܠܡ ܦܝܓܢܐ ܕܪ̈ܚܡܐ ܛܝܒܘܬܟ ܫܕܪ ܠܥܘܕܪܢܐ. ܚܪܬܐ ܐܝܬܠܢ ܩܪܝܢܐ ܕܡܢ ܬܢܝܢ ܢܡܘܣܐ ܘܚܒܪܐ ܕܝܗ ܡܢ ܐܫܥܝܐ 32. ܫܘܪܝܐ ܐܝܟ ܕܚܕܒܫܒܢ̈ܐ ܕܙܡܝܪܐ ܠܢ ܡܢ ܫܒܘܥܐ ܩܕܡ ܕܝܗ، ܙܘܡܪܐ ܗܪ ܗܕܟ ܐܝܟ ܕܐܡܪܢ ܙܘܡܪܐ ܒܫܩܠܬ ܠܗ ܓܪܓܐ ܩܕܡܝܐ ܓܪܓܐ ܬܪܝ. ܡܘܕܠܐ ܐܘܢܓܠܝܘܢ ܕܡܬܝ ܝܠܗ ܩܦܠܐܘܢ 13، ܐܢ ܒܥܝ ܩܪܐ ܠܗ ܡܢ ܓܪܓܐ ܕ24 ܠ44. ܚܪܬܐ ܥܘܢܝܬܐ ܕܐܘܢܓܠܝܘܢ ܒܚܫܒܢ، ܗܘ ܕܝܠܗ ܒܩܠܐ ܕܚܙܝܬܘܢ ܝܬܐ ܬܠܝܬܝܘܬܐ ܕܘܐܕ ܒܪܐ ܡܗܝܡܢ̈ܐ ܟܐܢ̈ܐ ܘܐܒܗ̈ܬܢ ܩܕܡܝ̈ܐ، ܐܘܐ ܝܠܗ ܩܠܐ ܕܚܫܒܢ. So ܐܘܦܢ ܝܠܗ ܡܘܬܒܐ ܚܫܒܢ ܠܐܟܐ ܒܚܙܝܬܘܢ ܠܐ ܝܠܗ ܐܟܐ ܡܢ ܩܠܐ ܕܝܗ. ܚܪܬܐ ܫܘܒܚܐ ܕܝܗ ܐܘܦ ܐܚܢܢ ܠܐ ܙܡܪܝ ܠܗ ܥܘܢܝܬܐ ܕܐܘܢܓܠܝܘܢ، ܡܦܫܡܢܬܐ ܝܠܗ ܒܚܝܠܐ ܕܚܕ ܝܘܡܐ، ܒܚܝܠܐ ܕܐܠܗܐ ܚܕ ܝܘܡܐ ܒܙܡܪܝ ܠܗ. ܫܘܒܚܐ ܕܝܗ ܡܕܒܚܚ ܡܪܝܐ. So ܩܠܐ ܕܝܗ ܝܠܗ ܪܒܐ ܕܝܗ ܐܬܝ ܓܘ ܩܠܐ ܕܥܢܝܕܐ ܪܒܐ ܐܗܐ ܩܠܐ. ܒܣ ܚܙܝܬܘܢ ܬܪܘܢܬܘܢ ܓܪܒܝܬܘܢ ܙܡܪܝܬܘܢ ܪܒܐ ܙܚܡܬ ܦܠܚܐ ܡܢ ܚܒܪ̈ܢܐ ܕܝܠܗ ܡܘܬܒܐ، ܣܒܒ ܐܝܬ ܓܪܓܐ ܒܘܫ ܝܪܝܟܐ ܒܘܫ ܟܪܝܐ. ܚܪܬܐ ܐܝܬܠܢ ܥܘܢܝܬܐ ܕܪܙܐ، ܐܚܘܢܘ̈ܬܢ، ܩܐ ܒܕܚܠܬܐ ܘܚܕܘܬܐ، ܘܐܗܐ ܩܠܐ ܝܠܗ ܒܩܠܐ ܡܫܚܐ ܒܙܡܪܝܬܘܢ ܠܗ، ܘܒܫܩܠܬ ܚܕ ܓܪܓܐ ܡܢ ܠܥܠ ܘܚܕ ܓܪܓܐ ܐܚܪܢܐ ܡܢ ܠܬܚܬ. ܬܘ ܢܫܒܚ ܠܡܪܝܐ ܝܠܢ ܩܝܡ ܒܒܝܬܐ ܕܡܪܝܐ ܒܠܝܠܘ̈ܬܐ. ܟܠܢ ܕܝܠܝܢ ܕܐܬܩܪܐ ܠܡܬܒܣܡܘ ܒܪ̈ܙܐ ܫܒܝܚ̈ܐ ܘܐܠܗܝ̈ܐ. ܢܘܕܐ ܘܢܣܓܘܕ ܕܚܠܬܐ ܘܚܘܒܐ ܠܡܪܐ ܕܟܠܐ. ܘܪܚܡܬܐ ܘܗܝܡܢܘܬܐ ܢܣܐ ܘܦܓܪܐ ܕܒܪܐ ܕܡܫܝܚܐ. ܕܚܠܐ ܒܚܝܝܢ ܕܕܒܐ ܘܚܣܐ ܚܘܒܝܢ. ܘܪܥܝܐ ܠܐܒܘܗ ܥܡܢ ܒܝܕ ܫܘܦܥܐ ܕܡܗ. ܗܐ ܡܙܕܝܚ ܥܠ ܡܕܒܚܐ ܡܢ ܝܡܝܢܐ ܕܐܒܐ ܕܫܠܚܐ. ܟܕ ܚܕܝܬܐ ܘܠܐ ܡܬܦܠܚ. ܠܥܠ ܘܥܬܐ ܕܟܠ ܝܘܡ ܡܕܒܚ ܠܗ ܒܚܘܒܝܢ ܟܕ ܠܐ ܚܐܫ. ܬܘ ܢܬܩܪܐ ܘܙܗܝܐܝܬ ܠܕܒܚܐ ܕܦܓܪܐ ܡܩܕܫ ܟܠ ܢܩܥܐ ܠܗ ܟܠܢ ܐܚܕܢܐ ܡܪܫܘܚܐ ܠܟ. ܩܠܐ ܡܫܚܐ ܝܠܗ ܐܚܘܢܘ̈ܬܝ، ܡܨܝܬܘܢ ܙܡܪܝܬܘܢ ܒܚܕ ܩܠܐ ܐܚܪܢܐ، ܡܐ ܛܒܐ ܡܐ ܫܦܝܪ. ܥܪܘܒܬܐ ܕܬܠܬܐ ܕܨܘܡܐ ܕܐܠܝܐ، ܩܠܐ ܕܒܠܡܝܢܐ. ܝܗܒܠ ܕܚܠܝ ܓܬܐ ܡܘܗܒܬܐ ܡܥܠܝܬܐ، ܝܗܒܠܢ ܡܪܢ ܝܫܘܥ. ܡܩܕܫ ܦܓܪܢ ܢܦܫܬܢ، ܕܒܓܠܝܘܬ ܐܦܢ ܣܒܝܥ. ܘܠܡܪܢ ܫܘܒܚܐ ܘܐܝܩܪܐ ܘܪܘܡܪܡܐ ܟܠ ܥܕܢܐ ܝܗܒܢ ܕܡܘܗܒ̈ܬܐ ܩܐ ܥܕܬܐ. ܡܪܢ ܒܪܟ ܠܘܟܘܢ ܥܡܘܟܘܢ ܐܚܘܢܘ̈ܬܢ، ܬܦܩܚ ܒܝܘܟܘܢ ܒܚܠܩܝ̈ܬܐ ܐܚܪ̈ܢܐ ܘܕܘܢ share ܕܐܢܝ video. ܘܚܘܬ ܕܐܗܐ video ܒܚܙܝܬܘܢ link ܘܕܒܥܝ ܡܨܝ ܦܘܫܩ ܪܙܐ. ܬܟܪܝܬܘܢ ܠܢ ܓܘ ܨܠܘܬܘܟܘܢ. ܡܪܢ ܒܪܟ ܠܘܟܘܢ. ܐܡܝܢ.